Hello friend, welcome back to my channel. ଆଜି ଆମେ ବନାମା ମୂଲା ଶାଗ୍। କଡ଼େଇରେ ରିଫାଇନ୍ ତେଲ୍ ପକାମା। ତେଲ୍ ଗରମ ହେଇଗଲା ପରେ ଜିରା ପକାମା, ତାପରେ ଲେସୁନ୍ ପକାମା, ଟିକେ ଲେସୁନ୍‌କେ ଭାଜିଦେମା। ଲାଲ୍ ହେଇଗଲା ପରେ ପିଆଜ୍‌କେ ଦେଇଦେମା, ପିଆଜ୍‌କେ ବି ଟିକେ ଲାଲ୍ କରି ଭାଜିଦେମା। ତାପରେ ବାଇଗଣ ଦେଇଦେମା, ଛୋଟ୍ ଛୋଟ୍ କରି କାଟିଦେମା। ବାଇଗଣ ଟିକେ ସିଝିଗଲା ପରେ ଆମେ ଶାଗକେ ଦେଇଦେମା। ତାକେ ଟିକେ ଭଲସେ ଭାଜିଦେମା। ସ୍ୱାଦ ହିସାବରେ ଲୁଣ ଦେଇଦେମା। ତାପରେ ଟମାଟୋ ଦେଇଦେମା। ତାକେ ଟିକେ ଭଲସେ ଟମାଟୋ ଟିକେ ମେଲ୍ଟ ହେବାର୍ ତକ୍ ଟିକେ ଭାଜିଦେମା। ତ ରେଡି ହେଇଗଲା ଗରମା ଗରମ ମୂଲା ଶାଗ୍। ମାନେ ଘରେ ବନାନ୍ତୁ, ଖାଆନ୍ତୁ। ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍।